ܐܘܓܘ ܫܡܝܕܝ، ܐܘܓܘ ܫܡܝܕܝ، ܡܢ ܫܦܝܪܘ ܗܬ، ܫܦܝܪܘ ܘܫܚܘܢܘ. ܟܘܕܥܘܢܘ ܐܢܘ ܟܠܘܙܡ ܕܡܬܢܘܚܬ ܘܕܡܬܢܚܬ ܪܘܚܘܟ. ܟܘܕܥܘܢܘ ܐܢܘ ܟܠܘܙܡ ܡܢܬܒܗܬ ܥܠ ܪܘܚܘܟ. ܘܐܢܘ ܟܠܘܙܡ ܠܘܟ ܬܢܚܬܘ. ܟܠܗ ܐܢ ܫܢܢܝ ܕܛܥܢ ܠܘܟ ܠܝ ܟܒܥܘܢܘ ܐܘܥܕܘ ܡܢܬܒܗܠ ܠܘܟ. ܓܘ ܫܡܝܕܝ ܐܘ ܪܚܝܡܘ. ܣܓܝ ܡܝ ܨܘܪܬܬܗ ܕܟܚܘܙܬ ܠܗ ܐܝܩܘܪܘ ܝܘܠ ܐܘ ܓܘܫܡܢܘ. ܘܟܒܥܝ ܕܡܚܝܣܝ ܐܝ ܐܝܕܥܬܘ ܥܠ ܐܝ ܐܘܨܘܝܘܬܘ ܕܐܘ ܓܘܫܡܝܕܢ. ܐܢܘ ܟܠܘܙܡ ܪܚܡܝܢܐ ܐܘ ܓܘܫܡܝܕܢ ܘܡܢܬܒܗܝܢܐ ܠܗ. ܠܐ ܟܡܟܦܐ ܐܢܘ ܚܕ ܡܚܬ ܡܟܝܐܓ. ܟܝܒܗ ܐܘ ܡܝܕܢܘ ܕܗܘܐ ܟܐܣܘ ܣܓܝ. ܐܠܐ ܐܘܫܘ ܝܘܠܘ ܠܝܬܘ ܐܝ ܕܪܒܘ ܚܕ ܟܡܟܝܓ، ܐܘ ܡܢ ܡܘܟܠܘ ܚܕ ܟܘܒܐ ܠܓܘܫܡܗ. ܟܝܒܗ ܕܗܘܐ ܡܘܟܠܘ ܪܘܚܘܢܘܝܘ. ܗܬܐ ܐܫܡܥ ܐܘ ܥܘܡܩܘ ܕܐܘ ܓܘܫܡܘ. ܗܬܐ ܟܕܡܝܘ ܠܨܘܪܬܘ ܕܡܚܟܝܘܐ ܠܝ ܐܥܠܐ ܐܝ ܒܪܬܘ ܕܘܪ̈ܕܐ. ܟܬܠܐ ܓܘܢ̈ܐ ܡܫܚܠܦ̈ܐ ܘܕܟܘܒܢ ܪ̈ܓܫܐ ܕܦܠܩ̈ܐ ܡܫܚܠܦ̈ܐ ܕܐܘ ܓܘܫܡܘ. ܟܚܘܙܬ ܓܠܕܘ، ܥܩܒܪ̈ܐ، ܝܥܢܝ عضلات، مفاصل، ܘܬܡܘ ܟܚܘܙܬ ܣܬܪܘ ܕܟܬܠܗ ܥܩܒܪ̈ܐ ܣܓܝ. عضلات ܕܟܥܘܨܢ ܒܓܪܡܘܬܘ. ܐܘ ܥܪܩܘ ܩܡܘܝܘ ܗܘܐ ܟܕܝ ܢܩܠܐ ܚܕ ܕܟܩܘܠܦ ܒܨܠܘ ܠܓܠܒܐ ܦܠܩ̈ܐ ܘܥܪܩ̈ܐ ܡܫܚܠܦ̈ܐ. ܟܕܘܡܐ ܠܪܘܪܒܪܘ ܒܬܠܘܬܘ ܦܠܩ̈ܐ ܡܫܚܠܦ̈ܐ. ܡܣܬܥܡܠܝ ܟܬܘܒܬܘ ܥܠ ܐܟܝܦ̈ܐ ܒܘ ܦܠܟܣܝܓܠܣ. ܐܘ ܦܪܫܘܢܘ ܐܘܥܕܘ ܐܢܘ ܐܘ ܡܒܪܚܘ ܕܩܬܠܝ ܥܠ ܘܪܩܐ ܡܝ خلال ܕܓܘܢ̈ܐ ܗܪܟܐ، ܟܩܬܠܝ ܝܘ ܡܘ ܡܒܪܚܘ ܕܐܘ ܓܘܫܡܘ. ܘܗܢܘ ܐܘ ܡܝܕܐ ܕܟܬܝܘ ܐܘ ܨܘܪܘ. ܐܢܘ ܐܘ ܒܗܪܘ ܟܥܘܒܪ ܬܡܘ ܘܟܠܘܙܡ ܣܓܝ ܒܗܪܘ. ܘܗܢܘ ܟܗܘܐ ܢܨܒܘ، ܘܗܘܐ ܝܘ ܨܠܡܘܝܘ. ܘܐܝܕܐ ܕܒܪܡܬ ܟܕ ܩܬܠܘܟ غير ܪܓܫܘ ܟܚܘܙܬ. ܟܡܫܪܝܘܢܘ ܥܡ ܓܘܢ̈ܐ ܦܩܘܚܘܝܐ ܒܚܨܪܬܐ، ܓܘܢ̈ܐ ܝܪܘܩܐ ܘܫܥܘܬܐ ܒܘ ܦܠܓܘ ܘܡܚܬ ܠܝ ܘܪܕܘܢܘܝܘ. ܘܒܬܪ ܕܢܘ ܕܚܙܝܘܝܢܘ ܠܗ ܡܝ ܚܨܪܬܐ، ܗܘܝ ܙܪܩܘ ܥܡܘܩܘ ܘܐܫܡܘ بنفسجي. ܘܗܢܘ ܡܨܝܪܘ ܝܘ ܒܐܝܢܐ ܚܨܪܐ ܚܕ ܟܚܘܝܪ ܘܡܢ ܪܓܫܘ ܚܕ ܟܩܬܠܐ. ܐܘ ܡܝܕܐ ܕܟܬܝܘ ܡܥܢܝܘܢܘ ܚܕ ܕܡܫܓܠ ܐܥܠܗ ܗܪܟܐ ܗܘܐ ܐܗܐ ܚܠܩܝܘܬܘ ܕܣܡܠܝ ܕܟܬܝܘ ܐܫܡܝܐ flora feminina. ܗܪܟܐ ܡܠܚܡ ܠܝ ܐܘ ܡܚܝܕ ܠܝ ܘܪ̈ܕܐ، ܐܟ ܡܪ ܠܝ ܡܝܩܡ، ܘܪ̈ܕܐ ܘܢܝܫ̈ܐ. ܗܘܝ ܠܝ ܐܫܢ̈ܐ ܣܓܝ ܟܡܬܒܥܘܢܘ ܢܝܫ̈ܐ. ܥܒܕ ܠܝ ܗܘܠ ܐܘܥܕܘ ܐܫܢ̈ܐ ܣܓܝ ܥܡ ܟܝܦ̈ܐ ܡܝ ܛܘܠ ܟܪܓܫܘܢܘ ܗܝܫ ܠܘ ܡܟܠܨ ܠܝ ܡܝܢܝܗܝ. ܗܝܫ ܠܘ ܡܟܠܨ ܠܝ ܡܘ ܥܒܘܕܢܘ. ܒܥܝܢܝ ܙܒܢܘ ܡܫܪܐ ܠܝ ܕܝܠܦܘܢܘ ܐܘ ܥܒܘܕܢܘ ܘܐ ܓܘܢ̈ܐ ܕܐܘ ܥܒܘܕܢܘ ܣܓܝ ܐܦ̈ܐ. ܗܢܘ ܝܘܡܘ ܕܡܚܬ ܠܝ ܐܫܡܗ ܐܝ ܒܪܬܘ ܕܘܪ̈ܕܐ. ܐܠܐ ܒܥܝܢܝ ܙܒܢܘ ܟܡܚܘܐ ܐܦ ܦܠܩ̈ܐ ܡܫܚܠܦ̈ܐ ܕܐܘ ܓܘܫܡܘ. ܐܝܕܐ ܚܕ ܟܥܘܒܪ ܬܡܘ ܟܝܬܘ ܙܪܩܘ، ܐܬܪܘܓܘܝܘ، ܫܥܘܬܘ ܘܣܡܘܩܘ. ܗܢܘ ܟܝ ܢܩܠܐ ܕܚܕ ܟܡܫܪܐ ܕܥܘܒܪ ܠܓܘܫܡܘ ܕܪܘܚܗ، ܝܥܢܝ ܠܐܘ ܓܘܫܡܝܕܗ. ܚܕ ܟܬܠܗ ܓܠܕܘ، ܥܩܒܪ̈ܐ، ܝܥܢܝ عضلات، ܡܝ̈ܐ ܕܓܪܡܘܬܘ، ܓܕܬ ܐܝܕܐ ܚܕ ܥܘܒܪ ܠܬܡܘ. ܐܠܐ ܐܢܐ ܟܡܬܠܢܗ ܒܓܘܢܗ ܘܗܢܐ ܝܘ ܐܘܡܗ ܕܐ ܕܟܡܚܘܐ ܐܢܘ ܟܝܬܘ ܥܘܡܩܘ. ܟܝܬܘ ܥܘܡܩܘ ܣܬܐ ܒܘ ܓܘܫܡܘ. ܟܝܬܘܐ ܐܝܕ ܬܬܗ ܒܝܢ ܕܘ ܘܪ̈ܕܐ ܣܓܝ ܘܒܐܝܕܐ ܟܝܬܘ ܐܝ ܘܪܕܘ. ܚܟܝ ܒܗ ܚܘܙܐ ܠܗ ܕܥܘܒܘ ܕܘܪ̈ܕܐ ܠܚܝܕܘܪܐ. ܐܘ ܥܡܠܢܘ ܐܫܡܗ ܪܢܓ ܣܬܝܢܓ ܟܝܕܐ. ܡܢ ܟܡܩܪܐ ܠܗ ܒܘ ܣܘܝܕܘ ܝܘ. ܟܡܩܪܐ ܠܗ ܡܨܝܪܘ. ܟܝܬ ܗܪܟܐ ܬܠܘܬܘ ܣܘܪܬܘܬܐ ܘܒܬܪ ܟܝܬܘ ܣܘܪܬܘ ܚܪܝܬܘ. ܚܟ ܥܘܒܪ ܒܘ ܥܘܡܩܘ، ܬܡܘ ܟܝܬܘ ܒܪܬܘ ܡܓܕܬܘ ܐܘ ܫܬܘܚܬܘ. ܘܕܟܒܥܘ ܡܟܠܨܘ ܪܘܚܐ، ܘܗܢܘ ܥܒܘܕܘ ܓܘܫܡܢܘܝܘ ܝܘ. ܒܬܪ ܟܝܬܘ ܓܘܦܘ ܕܟܡܟܠܝܘ ܠܗ. ܘܠܪܘܐ ܠܕܘ ܓܘܦܢܘ ܟܝܬܘ ܓܘܦܘ ܚܪܢܘ. ܘܡܢ ܝܘ ܗܢܘ؟ ܗܢܘ ܐܘ ܦܠܩܘ ܢܦܫܢܘܝܘ ܝܘ، ܐܘ ܐܘ ܦܠܩܘ ܓܘܫܡܢܘܝܘ ܝܘ؟ ܡܢ ܝܘ ܕܠܟܬܘܪܐ ܠܗ ܢܦܩܘ؟ ܐܘ ܦܠܩܘ ܓܘܫܡܢܘܝܘ، ܐܘ ܡܢ ܝܘ؟ ܗܢܘ ܝܘ ܐܘܡܗ ܕܐ ܕܟܡܓܪܒܢܘ ܕܡܠܗ ܐܢܘ ܟܝܬ ܓܠܒܐ ܡܝܕܘܢ̈ܐ ܕܟܬܢܐ ܒܣ ܢܦܫܢܘܝܐ. ܟܝܬ ܡܝܕܘܢ̈ܐ ܕܐܢܐ ܠܟܬܪܝܢܘ ܪܘܚܝ ܕܣܝܡܢܗ. ܚܕ ܢܩܠܬ ܟܚܘܫܘ ܣܓܝ ܐܢܘ ܟܝܬܘ ܡܝܕܐ ܒܪܘܝܘ ܕܟܡܘܢܚܐ. ܐܪܝܘ ܒܘ ܒܝܬܘܢܓ. ܐܝ ܣܪܬܬܐ ܟܡܥܓܒܘ ܠܝ ܣܓܝ، ܟܝܬ ܠܗ ܛܒܥܘ ܕܩܘܝܡܬܘ ܐܘ ܕܢܣܒܘ. ܘܐܝ ܣܒܘܬܘ ܕܥܠܝܬܝܢܘ ܝܘ، ܕܝ ܣܪܬܬܐ ܕܥܒܕ ܠܝ ܐܝܒܐ ܒܓܘܫܡܢܘ ܐܘ ܒܡܕܬ ܕܡܠܡ ܠܝ. ܗܝܐ ܘܪܕܘ ܝܘ ܕܟܝܪܘܐ ܠܦܝ ܫܡܝܘ. ܙܝܕ ܡܝܕܐ ܚܝܘܪܬܘ ܝܘ، ܘܒܬܪ ܡܢܝܫܟܘ ܝܘ، ܝܥܢܝ بنفسجي، ܘܒܬܪ ܙܪܩܘ ܫܡܝܢܘ ܝܘ ܘܫܥܘܬܘ. ܘܐܟ ܘܪܩܘ ܕܚܪܝܪ، ܪܦܬܘ ܕܟܝ ܒܗ ܚܕ ܣܡܠܐ ܦܠܓܘ ܕܚܘܕܘܪܘ، ܝܥܢܝ دايرة، ܕܚܕ ܟܡܨܪ ܠܗ ܒܘ ܦܠܓܘ. ܘܗܢܘ ܐܘ ܪܓܫܘ ܐܘ ܐܘ ܩܝܣ ܕܟܬ ܠܗ ܐܝ ܘܪܕܝܘ. ܒܬܪ ܟܬ ܠܗ ܐܟ ܓܘܢܐ ܕܦܠܩܘ ܫܥܘܬܘ ܡܘ ܚܩܠܘ. ܘܗܪܟܐ ܟܝܬܘ ܐܝ ܦܢܬܣܝ ܐܘ ܐܝ ܡܚܫܒܬܘ ܕܝܕܝ. ܒܬܪ ܟܝܬܘ ܚܛܘܛܐ ܕܟܬܢܐ ܐܘ ܐܣܣ ܕܝ ܣܪܬܘ. ܐܠܐ ܗܢܝ ܟܘܢ ܐܥܠܐ ܐܟ ܐܪܥܘ ܩܡܝܬܘ. ܗܬܐ ܕܟܬܝܘ ܥܠ ܣܡܠܘ ܐܫܡܐ ܡܟܢܫܢܘܬܘ. ܘܗܬܐ ܕܥܠ ܝܡܝܢܘ ܐܫܡܐ ܫܘܚܠܘܦܘ ܕܫܬܘ. ܣܪܬܘܬܐ ܣܓܝ ܡܒܪܒܙܐ. ܟܝܬܘ ܐܦܐ ܫܟܪ ܣܓܝ. ܐܒܝܥܢܘ ܕܡܝܬܥܒܪ ܐܝܒܐ ܐܝ ܡܬܦܠܚܢܘܬܘ ܕܣܪܬܘܬܐ ܩܕܡܘܝܐ. ܬܟܢܝܟ ܡܫܚܠܦܘ ܘܙܒܢܐ ܡܫܚܠܦܐ ܕܝ ܐܘܡܢܘܪܘܬܝܕܝ ܕܟܬܘܝܢܐ ܡܒܪܒܙܐ. ܘܗܘܟܐ ܐܒܝܥܢܘ ܕܒܢܘ ܡܟܢܫܢܘܬܘ ܕܟܬܘܝܘ ܐܟ فكر، ܐܘ ܥܡܘ ܕܟܡܓܪܒܝ ܕܛܘܥܠ ܠܗ. ܘܚܕ ܟܒܪܡ ܒܘ ܥܠܥܘܠܘ ܘܠܟܦܘ ܗܡܢܝܘ ܐܘ ܡܝܕܐ ܕܚܕ ܟܘܪܟ ܐܥܠܗ ܒܚܝܐ. ܘܒܬܪܬܐ ܣܪܬܘܬܐ ܟܡܓܪܒܢܘ ܕܡܚܬܢܘ ܐܣܦܝܪ ܐܘ ܥܠ ܙܘܓܘ ܕܟܪܚܡܝ ܚܕܘܕܐ ܘܕܟܡܩܪܒܝ ܠܚܕܘܕܐ. ܝܐ ܙܝܘܥܢܐ ܡܚܕܘܕܐ، ܐܘ ܟܡܩܪܒܝ ܠܚܕܘܕܐ، ܝܥܢܝ ܟܢܛܦܝ ܚܕܘܕܐ. ܚܕ ܐܘ ܡܝܕܐ ܕܟܡܒܪܡܘ ܐܚܝܐ، ܗܘܟܐ ܟܓܘܪܐ ܥܝܢܝ ܡܝܕܐ ܒܣܪܬܘܬܢܝ. ܠܐ ܕܝܥܢܘ ܐܝ ܕܪܒܘ ܟܡܗܕܝܢܐ. ܘܗܘܟܐ ܦܢܓ ܡܚܬ ܠܝ ܬܡܘ ܠܒܢܘ ܕܩܝܣܘ.